ସାରାତି ଆସଲ ବୋଲୁଛେଁ। ଆଗା ତାର ବା। ମୁସ୍କି ବସି ରକ୍ଷା ରାଖତେ ମତେ ପଡୁଛେ ରେ। ହଏ, ସେଟା କହେମା କେ ବୋଲୁଛେ ଗା। ସେ ବାବୁର କଥା। ହଏ, ରଡ଼ି କରି କହେସନ୍। କଲେ କଲେ କହେବୁ। ସିମି ହେଲେ କେନ୍ତା କରମା? କେର୍ ସିମି ହେବା? ଇ ମୋର୍ ମକର ଘରେ। ନା ହୁଏ ନା। ଯେନା ହେ ମକର। ହଁ, ହଁ। ଏ, ତମକୁ ମୁଇଁ ଗୁଟେ ଗୁପତ କଥା କହେମି ବୋଲି ଆଇଛେଁ ଭାଇ। ଇ ମା, ଗୁପତ କଥା ବୋଇଲେ କାଣା ଲୋ? ମତେ ପୁରା ଡର ଲାଗ୍ସି। ପର୍ସନାଲ ମ୍ୟାଟର ନା ଗୋ। ଗୁପାର କଥା ବୋଇଲେ କଲେ କଲେ କହ। ଗୁପାର କଥା ବୋଇଲି। ସେଟା ଗୋ ବାବୁର କଥା। ସେ ଖଞ୍ଜନା ମଞ୍ଜନା। ହଁ, ମକର ହୋ। ହଁ। ରିସମି ନି ହେବା ବୋଇଲେ କହେମି ଭାଇ। ଇ ମା, ମକର ମାନକେ ରିସମି ହେମି କେଁ ଲୋ, କହିଦିଅ। ମୋର ମକର ଆଘ ରିସମି ହଉଥିଲେ, ଏଭେ ନି ହେବାର୍ ନା ଗୋ। ଏବେ ଜାଣା ବୋଇଲେ ତୁମ କରି ଦେସନ୍। ବହୁ ଆସନ୍ ହେଲେ କିନି। ହଁ, କହ ଲୋ ନାନୀ, କହ। ମା ଦୁତିକା ବଇଲେ ଶୁଣ ଲୋ ସହି। ଗୁପତ କଥାଏ କହିବି ମୁହିଁ, କହିବି ମୁହିଁ। ଏ ମକର, ଏ ଗୁପତ କଥା ବଇଲେ ଇଆଡ଼େ ଆସ ଭାଇ। କଲେ କଲେ ମୋର୍ କାନ୍ ତଲେ ବସିକରି କହିଦିଅ ଲୋ। ଆଗେ ନାଇଁ କହେବା, ଟେଟ୍ ବୁଡ଼ି ଦେଇଥ। ଏ ଜାନିଛ, ମୋର୍ ଶାଶୁ ନନ୍ଦର ଘର ସତ୍ କଥା ନା। ଆଗୋ, ମୁଇଁ ଆରେ ଟେଟ୍ ବୁଡ଼ି ତମେ ଧୀରେ ଯେନ୍ତା ହୋ। ଚୁପ୍ ହେଇଯାସି। ଆଗୋ ଦୁତିକା ବଇଲେ ଶୁଣ ଲୋ ସହି, ଗୁପତ କଥାଏ କହିବି ମୁଇଁ, କହିବି ମୁଇଁ। ମତେ ପେଶିଛନ୍ତି ନନ୍ଦ ନନ୍ଦନ, ମତେ ପଠେଇଛନ୍ତି ନନ୍ଦ ନନ୍ଦନ। ତୁମ ଠାନେ ତାଙ୍କର ବଲିଛି ମନ, ପୁରୁଷ ମଧ୍ୟରେ ସାର। ନନ୍ଦ ସୁତ ସଙ୍ଗେ ବିହରିବୁ ରଙ୍ଗେ ମକର ସଜନ। ସଖୀ ପୂର୍ବ ଭାଗ୍ୟ। ଭାଇ ଖାଇ, ମୁଇଁ ଯେ କାଏଁ କଥା କହେବେ ଗା ବୋଲୁଥିଲି। କାଁ ବୋଇଲେ ଯେ ବାଧିଗଲା ତମକୁ? ଶୁନଲ ଗୋ ମାମୁଁ, ତମର ମାହେଜିର କଥା। କାଁ ବୋଇଲେ ଯେ? କାଁ ବୋଇଲେ ଯେ ତମେ ନାଇଁ ଶୁନି ପାରଲ? ହେଟା କହେଲା ବେଲେ କହିଦେଲା ତାର ସର, ତମେ ଫେର୍ ଏନ୍ତା ଲାଲ ମାରିଦେବ ବୁଢ଼ା ବୁଢ଼ୀଟାକେ। ସେଟା କହେଲି ଗୋ, ତାର ବାରେ ଶୁନି ହଉଛନ୍ ତୋର କାଜେ। ସେଟା? କହେଲୁ? କହେଲି, ଘରର କଥା କହେଲି। ଏ ମକର। ଓ! ଇଟା ତମେ କଥା ବୋଲି କଥା କହୁଛ କାଏଁ ଲୋ? କାଁ ହେବା ଦେଖ। ନାଇଁ ଗୋ ମାମୁଁ। ଯିବ ବାବୁ। ଏ ରାଧିକା ବଇଲେ ଶୁଣ ଲୋ ଦୂତୀ, ଶୁଣି ତୋର କଥା ଲାଗଇ ମିତି। ଏ ରାଧିକା ବଇଲେ ଶୁଣ ଲୋ ଦୂତୀ, ଶୁଣି ତୋର କଥା ଲାଗଇ ମିତି। ଶ୍ରୀକୃଷ୍ଣ ଅଟନ୍ତି ଆମ ଭଣଜା, ଶ୍ରୀକୃଷ୍ଣ ଅଟନ୍ତି ଆମ ଭଣଜା, ତାଙ୍କ କଥା କହି ନ ପାଉ ଲଜା ରେ, ତୋଠୁ ବଡ଼େ ସିଆଣି। ଏ କହିଲୁ ନ ଜାଣି ଓ ତୁ ସିଆଣି ଦୂତୀକେ ମକର। ମକର ପଲା ଯା ମୋହର ଘରୁ ଲୋ ମକର। ଛୁଆ ପିଲାର ମା ଯୁଡ଼େ ହେବ ନା ଗୋ ମାମୁଁ? ଏ ମକର। ସଂସାରକେ ଦେଖ। ଏ, ମୋର୍ କାଣା ମୁଲୁସ୍ ନାଇଁ ନ? ଖୁଅ। ଖାତା ନି କି କଲମ ନି। ରଙ୍ଗ ଟେକା ଥେଇ ଥେଇ ବୁରୁସ୍ ବୁରୁସ୍ ନା ଗୋ ମାମୁଁ। ହେ, ହେ! ପାନିର୍ ଯେ ଫେପଲ, କୁସେଲର୍ ଯେ ଅଗିଆ, ମୁଫଲିର୍ ଯେ ଚୁକା। ଆର୍ ଗଛର୍ ଯେ ମଦାଙ୍ଗ। ଓଏ। ମା ପରେ ଛଅରେ ପ୍ଲେନଟା ନା? କିଛି ନି। ଓଏ। ମକର ଲୋ। ଯେନ୍ତା ବି ହଉ ମୋର୍ ମୁନୁଷଟା ଅଛନ୍ ଲୋ। ଆର୍ ତମେ ଏନ୍ତା କଥାବାର୍ତ୍ତା କେଁ ହେଲା ଯେ କହୁଛ ବୋଲୁଛେଁ? ମା ଗୋ, ଘର ଦ୍ୱାର କରିକି ଖାଇବ। ଏନ୍ତା କଥାବାର୍ତ୍ତା ଭଲ୍ ନାଇଁ ଲୋ ମକର। ଓଏ। ଏନ୍ତା କଥାବାର୍ତ୍ତା ଭଲ୍ ନାଇଁ, ତମେ କାଣା ନାଇଁ ଜାନବା? ଏ, କେ ଖରାପ କଥା କହେଲି କା ଗୋ? ମାମୁଁ? ଦୂତୀ ଜାଣିଥା ରେ, ପର ପିରତି ବିଷମ। ଦୂତୀ ଜାଣିଥା ରେ, ପର ପୀରତି ବିଷମ। ପର ପ୍ରୀତି କରି ଗୌତମ ନାରୀ ମା ଅହଲ୍ୟା ସୁନ୍ଦରୀ। ପର ପ୍ରୀତି କରି ଗୌତମ ନାରୀ ମା ଅହଲ୍ୟା ସୁନ୍ଦରୀ। ସେ ତ ପଡ଼ି ରହିଛି ପାଷାଣ, ସେ ତ ପଡ଼ି ରହିଛି ପାଷାଣ। ଦୂତୀ ଜାଣିଥା ରେ ପର ପୀରତି ବିଷମ। ମକର ଲୋ, ବୃନ୍ଦାବତୀର ପତି ହଉଛନ୍ ଜଳନ୍ଧର ଦୈତ୍ୟ ଲୋ ମକର। ସେ କେତେ ଅତ୍ୟାଚାର, କେତେ ଉତ୍ପାତ ହଉଥିଲା ଜାନିଛ? କାହାକେ ମାରି ଦଉଥିଲା, କାହାକେ ଚିରି ଦଉଥିଲା, କାହାକେ ଭରି ଦଉଥିଲା ନା ଗୋ ମାମୁ। ହେଲେ ତାର ଉତ୍ପାତ ଅତ୍ୟାଚାରକେ ସହି ନାଇଁ ପାରଲେ ଶିବ ମହାପୁରୁ। ଆର୍ କାଣା କଲେ ଜାନିଛ? କାଣା କଲେ? ଆର୍ ଗୁଟେ କଥା ଲୋ, ବୃନ୍ଦାବତୀ କାଣାକେ କହେସନ୍ ଜାନିଛ? ବୃନ୍ଦାବତୀ ନାମେ ସେ ମହାସତୀ। ଜଳନ୍ଧର ଅଟେ ତା ନିଜ ପତି ରେ, ଜାଣିଥା ଦୂତୀ ଆରେ ବିଲୋପୀ। ସତୀତ୍ୱ ବଳରେ ଜଳନ୍ଧର ଦୈତ୍ୟ, ସତୀତ୍ୱ ବଳରେ ଜଳନ୍ଧର ଦୈତ୍ୟ, କେଭେ ନ ହୋଇଲା ମରଣ। ଦୂତୀ ଜାଣିଥା ରେ ପର ପୀରତି ବିଷମ। ମକର ଲୋ, ବୃନ୍ଦାବତୀର ପତି ହଉଛନ୍ ଜଳନ୍ଧର ଦୈତ୍ୟ। ସେ କେତେ ଅତ୍ୟାଚାର କରୁଥିଲେ ଲୋ। ସେ ତାର ଅତ୍ୟାଚାରକେ ସହି ନାଇଁ ପାରଲେ ନିଜେ ଶିବ ମହାପୁରୁ। ଆର୍ କାଣା କଲେ ଜାନିଛ? ଆଜି ତାକେ ନାଇଁ ଛାଡ଼େ, ମାରିଦେମି ବଏଲେ ଲୋ। ଆର୍ ରିସ୍ମି ହେଇକରି ବାହାରିଲେ। ପାର୍ବତୀ ପତି ପ୍ରଭୁ ତ୍ରିଲୋଚନ। ଦୈତ୍ୟ ସଙ୍ଗେ ଦିନେ କଲେ ତରଣ ରେ, କଲେ ତରଣ, କଲେ ତରଣ। ସତୀତ୍ୱ ବଳରେ ଦୁହେଁ ବଲିଆର, ସତୀତ୍ୱ ବଳରେ ଦୁହେଁ ବଲିଆର, କାହାରି ନ ଗଲା ଜୀବନ। ଦୂତୀ ଜାଣିଥା ରେ ପର ପୀରତି ବିଷମ। ମକର ଲୋ, ଜଳନ୍ଧର ଦୈତ୍ୟ ଯେତେବେଲେ ଶିବ ମହାପୁରୁ ତାକର ଯୁଦ୍ଧଟା ଝେକାଝେକ ଚାଲିଥାଏ, ଏ ମକର, କାଣା ହେଲା ଜାନିଛ? ସେମାନେ ଯେନ୍ତା ଯୁଦ୍ଧ କରୁଛନ୍, ନିଜେ ବିଷ୍ଣୁ ଭଗବାନ ଚିନ୍ତା କଲେ, ଇ ଦୁହିଟା ଯଦି ଏନ୍ତା ଯୁଦ୍ଧ କରୁଥିବେ ବଏଲେ, ଆମର୍ ଦୁନିଆଟା ନାଇଁ ରହେ, ଆମର୍ ଦୁନିଆଟା ଭାସି ଯିବା, ସରି ଯିବା ବଏଲେ ଲୋ। ଆର୍ ତାକର୍ ମନେ କାଣା କଲେ ଜାନିଛ? ହେଲେ ଗୁଟେ କଥା ଲୋ, ଶିବ ମହାପୁରୁ ହେଲେ ବି ଜଳନ୍ଧର ଦୈତ୍ୟକେ ନାଇଁ ପାରୁଥାଇ, କି ଜଳନ୍ଧର ଦୈତ୍ୟ ବି ଶିବ ମହାପୁରୁକେ ନାଇଁ ପାରୁଥାଇ ଲୋ। ତାକର୍ ଯୁଦ୍ଧଟା ଝେକାଝେକ ଚାଲିଥାଏ ଯେତେବେଲେ, ବିଷ୍ଣୁ ଭଗବାନ ମନେ ତାକର୍ କପଟ କଲେ ଲୋ। ଏଡ଼େ କପଟିଆ କପଟ କଲେ। କପଟରେ ଦୈତ୍ୟ ବେଶ ଧରିଲେ ମା, ରୂପ ଧରିଲେ ବୃନ୍ଦାବତୀ ହରିଲେ। ଦେଇଦିଅ ଆରୁ। ମକର ଲୋ। ହଁ। ତମର ସେମାନେ ପଲଉଛନ୍। ଏଇଟା ହିସଲିଆଟା ଯେ। ସତେ? ଏଡ଼େ କପଟିଆ କପଟ କଲେ। କପଟରେ ବ୍ରଜ ବେଶ ଧରିଲେ ମା, ରୂପ ଧରିଲେ ବୃନ୍ଦାବତୀ ହରିଲେ। ସତୀ।